ສະບາຍດີພໍ່ແມ່ພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນເນາະ. ມື້ນີ້ບ່າວພອນມີເລື່ອງມາເລົ່າສູ່ຟັງພໍ່ແມ່ພີ່ນ້ອງ ຊຶ່ງກະມີແຮງງານລາວຄົນໜຶ່ງເນາະ ເພິ່ນມາເຮັດງານຢູ່ໄທ ພໍ່ແມ່ພີ່ນ້ອງເອີຍ. ບ່າວພອນກໍມອງວ່າລາວນີ້ໂຊກດີໄດ໋ ເພິ່ນມາເຮັດງານຢູ່ໄທເນາະ ພໍ່ແມ່ພີ່ນ້ອງ. ເພິ່ນມາເຮັດງານເດືອນແລກເນາະ ພໍ່ແມ່ພີ່ນ້ອງ ເງິນຄຳເພິ່ນນະບໍ່ພໍກິນເນາະ ໂດນຫັກຄ່ານູ້ນຄ່ານີ້ ແລ້ວເພິ່ນກະບໍ່ພໍກິນເນາະ ພໍ່ແມ່ພີ່ນ້ອງ. ເພິ່ນກະມາໂພສໃນຕິກຕັອກວ່າ ຂໍຄວາມຊ່ວຍເຫຼືອຈາກພໍ່ແມ່ພີ່ນ້ອງຊາວຝັ່ງໄທເນາະ ຂໍເກືອ ໝາກພິກ ແປ້ງນົວ ຫຼືວ່າເຂົ້າສານອາຫານແຫ້ງ ປາກະປ໋ອງ ອີ່ຫຍັງທຸກສິ່ງທຸກຢ່າງເນາະ ເປັນເຂົ້າສອກເຂົ້າສານກໍໄດ້ເນາະ ບໍລິຈາກໃຫ້ເພິ່ນແດ່ເນາະ. ຄົນໄທກໍຫຼັ່ງໄຫຼກັນມາຊ່ວຍເຫຼືອເພິ່ນເນາະ ພໍ່ແມ່ພີ່ນ້ອງ. ນີ້ແຫຼະພໍ່ແມ່ພີ່ນ້ອງເອີຍ ນ້ຳໃຈຄົນໄທ ພໍ່ແມ່ພີ່ນ້ອງ. ຖ້າເຮົາຂໍຄວາມຊ່ວຍເຫຼືອຈາກເພິ່ນເນາະ ໂດຍຄວາມບໍລິສຸດ ແລ້ວກະບໍ່ມີລັບລົມຄົມໃນເນາະ ບໍ່ມີຄວາມຂີ້ຕົວະຂີ້ຕົ້ມເພິ່ນເນາະ ເພິ່ນກະຫຼັ່ງໄຫຼພາກັນຊ່ວຍເຫຼືອ ພໍ່ແມ່ພີ່ນ້ອງເອີຍ. ດຽວບ່າວພອນຊິເປີດຄລິບໃຫ້ເບິ່ງເນາະ ພໍ່ແມ່ພີ່ນ້ອງ. ສະຫວັດດີຄັບ ພີ່ນ້ອງຊາວໄທທີ່ເຄົາລົບຮັກທຸກທ່ານຄັບ ແລ້ວກະສະບາຍດີພີ່ນ້ອງແຮງງານລາວທີ່ຢູ່ໃນໄທເນາະ. ນ້ອງພວມມາເຮັດງານໃໝ່ໆ ຢູ່ທີ່ກຸງເທບເນາະ. ຕອນນີ້ນ້ອງລຳບາກຫຼາຍ. ນ້ອງຢາກຂໍໃຊ້ສື່ນີ້ ຂໍຄວາມຊ່ວຍເຫຼືອແດ່ເດີ ບໍ່ວ່າຈະເປັນເຂົ້າສານ ມາມ່າ ປາກະປ໋ອງເນາະ. ນ້ອງຂໍຄວາມຊ່ວຍເຫຼືອແດ່ເດີ ນ້ອງບໍ່ມີອີ່ຫຼີເນາະ. ນ້ອງພວມມາເຮັດງານເນາະ ເງິນເດືອນກະບໍ່ທັນອອກ ເງິນອອກກະທ້າຍເດືອນ 7 ພຸ້ນແຫຼະເນາະ ປະມານວັນທີ 25 ເດືອນ 7 ເງິນເດືອນຈຶ່ງຊິອອກເນາະ. ຈັ່ງໃດກໍຂໍຄວາມເມດຕາຈາກພີ່ໆນ້ອງໆ ຂໍຄວາມເມດຕາຈາກພີ່ນ້ອງຊາວໄທດ້ວຍນະຄັບ ພີ່ນ້ອງຊາວໄທທີ່ເຄົາລົບຮັກ ຂອບຄຸນຄັບ. ສະຫວັດດີຄັບ ພີ່ນ້ອງຊາວໄທ. ແລ້ວກະບ່າວພອນກໍມາອ່ານແຊັດເບິ່ງເນາະ ພໍ່ແມ່ພີ່ນ້ອງ. ບ່າວພອນມາອ່ານແຊັດເບິ່ງວ່າ ມີຄົນມາເມ້ນຊ່ວຍເຫຼືອເພິ່ນບໍ່ເນາະ ພໍ່ແມ່ພີ່ນ້ອງ. ໂອ້ຍ ບ່າວພອນເຂົ້າມາເບິ່ງກໍມີຄົນມາເມ້ນ ແລ້ວກໍມີຄວາມຊ່ວຍເຫຼືອ. ນ້ຳໃຈຄົນໄທນີ້ ບ່າວພອນຍອມຮັບຈາກໃຈຈິງ ດີຈົນວ່າບໍ່ມີປະເທດໃດໃນໂລກນີ້ທີ່ຈະດີເທົ່າຈິດໃຈຂອງຄົນໄທແລ້ວ ພໍ່ແມ່ພີ່ນ້ອງ. ແລ້ວກໍມີຄົນມາເມ້ນວ່າ ນ້ອງທຳງານຢູ່ແຖວໃດ ທຳອະໄລ? ນີ້ເພິ່ນມາໃຫ້ກຳລັງໃຈເນາະ ພໍ່ແມ່ພີ່ນ້ອງ. ແລ້ວກະເຫັນໃຈມາກຄັບ ເປັນກຳລັງໃຈໃຫ້ຄັບ. ແລ້ວກະມີຄົນມາຂໍທີ່ຢູ່ ແລ້ວກະສົ່ງຂອງໃຫ້ເພິ່ນ ພໍ່ແມ່ພີ່ນ້ອງເອີຍ. ນີ້ຢູ່ແຖວໄຫນຄັບ? ເຂົາກໍບອກວ່າຢູ່ເຂດເບລິງເນາະ ແລ້ວກະເພິ່ນໃຫ້ເບີໂທ ແລ້ວກະໃຫ້ທີ່ຢູ່ ພະຍາໄທ ລາຊະເທວີ ກຸງເທບມະຫານະຄອນ ຖະໜົນພະຍາໄທ ເຂດລາຊະເທວີ ຈັງຫວັດກຸງເທບມະຫານະຄອນ. ເພິ່ນກໍໃຫ້ຢູ່ ທີ່ຢູ່ອີ່ຫຍັງຊັດເຈນເນາະ ພໍ່ແມ່ພີ່ນ້ອງ. ນີ້ແຫຼະ ຖ້າເຮົາໃຫ້ທີ່ຢູ່ໃຫ້ເພິ່ນຕວດສອບໃຫ້ ບາງທີຄົນໄທເພິ່ນຮູ້ໄດ໋ ພໍ່ແມ່ພີ່ນ້ອງເອີຍ. ຖ້າເຮົາຊິໄປຕົວະໄປຫຍັງເພິ່ນນະບໍ່ໄດ້ເນາະ ພໍ່ແມ່ພີ່ນ້ອງ. ຖ້າເຮົາຂໍຄວາມຊ່ວຍເຫຼືອຈິງໆເນາະ ພໍ່ແມ່ພີ່ນ້ອງ ເຮົາຕ້ອງບໍລິສຸດສັດຊື່ເນາະ ແຈ້ງທີ່ຢູ່ຊື່ຈິງໃຫ້ເພິ່ນ ແລ້ວເພິ່ນກໍຊິພາກັນຊ່ວຍເຫຼືອເຮົາເນາະ ພໍ່ແມ່ພີ່ນ້ອງ. ນີ້ຄືນ້ຳໃຈຂອງຄົນໄທເນາະ. ພີ່ສົ່ງຂ້າວ ແລະ ປາກະປ໋ອງໄປໃຫ້ແລ້ວ ຂໍໃຫ້ເປັນຄົນດີ ຮັກປະເທດໄທ ຕັ້ງໃຈທຳງານເທົ່ານັ້ນພໍໃຈແລ້ວຄັບ. ນີ້ເນາະ ພໍ່ແມ່ພີ່ນ້ອງເອີຍ ນີ້ແຫຼະຄືນ້ຳໃຈຄົນໄທເນາະ. ຖ້າເຮົາບໍ່ເຮັດຜິດເນາະ ນ້ຳໃຈຄົນໄທນີ້ອັນດັບໜຶ່ງເລີຍ ບ່າວພອນເວົ້າ. ຂໍແຄ່ເຮົານີ້ຢ່າທຳຜິດເນາະ. ຖ້າເຮົາເດືອດຮ້ອນ ຫຼືວ່າເຮົາໄປບໍ່ໄດ້ ຫຼືວ່າເຮົາໄປຕໍ່ບໍ່ໄດ້ອີ່ຫຼີນີ້ ຂໍພຽງແຕ່ເຮົາຂໍຄວາມຊ່ວຍເຫຼືອຈາກໃຈຈິງເນາະ ພໍ່ແມ່ພີ່ນ້ອງ. ຄົນໄທເພິ່ນກໍພ້ອມຍື່ນມືຊ່ວຍເຮົາເນາະ. ແຕ່ວ່າເຮົາຢ່າໄປຂີ້ຕົ້ມຂີ້ຕົວະ ຫຼືວ່າຢ່າໄປຫຼອກ ຢ່າໄປເຮັດຫຍັງແນວບໍ່ດີເດີ ພໍ່ແມ່ພີ່ນ້ອງທີ່ເຂົ້າມາເຮັດງານຢູ່ໄທເນາະ. ຄືບ່າວພອນນີ້ ບ່າວພອນກະເຮັດຫຍັງເຮົາຕ້ອງຄິດໃສ່ໃຈເຈົ້າຂອງບ້ານເມືອງເພິ່ນເນາະ. ເຮົາຕ້ອງຄິດໃສ່ໃຈຄົນໄທເນາະ. ຖ້າເຮົາມາເຮັດແນວບໍ່ດີໃສ່ປະເທດເພິ່ນເນາະ ເພິ່ນກໍບໍ່ມັກດອກ ພໍ່ແມ່ພີ່ນ້ອງ. ຖ້າເຮົາຊິມາຕົວະຂໍບໍລິຈາກເພື່ອຊິຫາເງິນໃນທາງອ້ອມນີ້ ມັນບໍ່ດີເນາະ ພໍ່ແມ່ພີ່ນ້ອງ ແລ້ວກະມັນຊິເຮັດໃຫ້ເຮົາເດືອດຮ້ອນ. ນີ້ແຫຼະຄືອ້າຍເພິ່ນກະໄດ້ຄວາມຊ່ວຍເຫຼືອຫຼາຍໆຈາກພີ່ນ້ອງຊາວຝັ່ງໄທເນາະ ເພິ່ນກະຂໍຄວາມຊ່ວຍເຫຼືອຈາກໃຈຈິງເນາະ ເພິ່ນກະບອກທີ່ຢູ່ ແລ້ວກະທີ່ພັກເຊົາໃຫ້ເນາະ. ຄົນໄທເພິ່ນກະສົ່ງເຂົ້າສານ ທັງປາກະປ໋ອງ ເຂົ້າຕົ້ມ ເຂົ້າໜົມໃຫ້ ພໍ່ແມ່ພີ່ນ້ອງເອີຍ. ບ່າວພອນເຫັນລະຊາບຊຶ້ງເນາະ ຊາບຊຶ້ງນ້ຳໃຈຄົນໄທເນາະ ພໍ່ແມ່ພີ່ນ້ອງ. ນີ້ແຫຼະ ພໍ່ແມ່ພີ່ນ້ອງເອີຍ ຄຳວ່າຄົນໄທ ຫຼືວ່າປະເທດໄທເນາະ ປະເທດທີ່ມີພະມະຫາກະສັດທີ່ນຳພາປະເທດ ຫຼືວ່ານຳຄວາມອຸດົມສົມບູນທຸກສິ່ງທຸກຢ່າງເນາະ ມີແຕ່ຄວາມຄິດ ມີແຕ່ສິ່ງດີໆເນາະ ພໍ່ແມ່ພີ່ນ້ອງ. ເວລາເຮົາມາໄດ້ຢູ່ໄທແລ້ວ ເຮົາກໍຖືວ່າເຮົາໂຊກດີເນາະ ເດືອດຮ້ອນ ຫຼືວ່າພົບເຈີກັບບັນຫາຫຍັງ ຫຼືວ່າເຮົາກໍຂໍຄວາມຊ່ວຍເຫຼືອໄດ້ເນາະ. ປະເທດໄທມີຫຼາຍສິ່ງຫຼາຍຢ່າງໃຫ້ເຮົາສຶກສາ ແລ້ວກະມີອີ່ຫຍັງຫຼາຍໆຢ່າງທີ່ຊ່ວຍເຫຼືອເຮົາໄດ້ ບໍ່ວ່າເຮົາຊິເປັນຫຍັງເນາະ ຄົນໄທນະ ມີມູນນິທິຊ່ວຍເຫຼືອ ບໍ່ວ່າເຮົາຊິພົບເຈີຫຍັງບໍ່ດີ ປະເທດໄທກໍຊ່ວຍເຫຼືອເຮົາໄດ້ເນາະ. ຂໍພຽງແຕ່ເຮົານີ້ເຂົ້າມາໃນປະເທດເພິ່ນແລ້ວເປັນຄົນດີເນາະ ລັກຄົນໄທຄືຄົນໄທລັກຮັກເຮົາເນາະ ພໍ່ແມ່ພີ່ນ້ອງ. ຄືຄົນໄທນີ້ເພິ່ນເບິ່ງແຍງເຮົາຢູ່ແລ້ວເນາະ ແຕ່ວ່າເຮົາກໍຕ້ອງເປັນຄົນດີໃຫ້ເພິ່ນເຫັນເນາະ ພໍ່ແມ່ພີ່ນ້ອງ. ຄືບ່າວພອນມາເຮັດການເຮັດງານຢູ່ໄທນີ້ເນາະ ບ່າວພອນໄດ້ງານດີໆເນາະ ບ່າວພອນກໍຕ້ອງເປັນຄົນດີເພື່ອສັງຄົມໄທເນາະ ພໍ່ແມ່ພີ່ນ້ອງ. ເພາະວ່າເຈົ້ານາຍໄທເພິ່ນກະໃຫ້ແຕ່ສິ່ງດີໆກັບເຮົາເນາະ ເຮົາກໍຕັ້ງອົກຕັ້ງໃຈອົດທົນເນາະ ພໍ່ແມ່ພີ່ນ້ອງ. ງານໜັກກໍເອົາເນາະ ງານເບົາເຮົາກໍສູ້. ບ່າວພອນເວົ້າບໍ່ຖືກເນາະ ງານໜັກກໍເອົາເນາະ ບໍ່ວ່າຊິເຈີຫຍັງເຮົາກໍຕ້ອງສູ້ ພໍ່ແມ່ພີ່ນ້ອງ. ຖ້າບໍ່ໄຫວເຮົາກໍອົດທົນເອົາ ຖ້າຢູ່ບໍ່ໄດ້ເຮົາກໍບອກເພິ່ນເນາະ ພໍ່ແມ່ພີ່ນ້ອງ ເຮົາຈະໄດ້ເພິ່ງພາອາໄສເພິ່ນໄດ້ເນາະ ບໍ່ແມ່ນຊິລັກໜີ ບໍ່ແມ່ນຊິເຮັດແນວບໍ່ດີໃຫ້ເຂົາຄຽດເຂົາຊັງເຮົາ ເພາະວ່າເຮົາໜີຮ້ອນມາເພິ່ງເຢັນເນາະ ພໍ່ແມ່ພີ່ນ້ອງ. ຄົນໄທເພິ່ນກະພ້ອມຊິຊ່ວຍເຫຼືອເຮົາຢູ່ແລ້ວ ເພາະວ່າຖ້າເຮົາຢູ່ໄດ້ເນາະ ຢູ່ໄປດົນໆເນາະ ເຮົາກະສາມາດມີເງິນລ້ຽງຄອບຄົວເນາະ ມີເງິນກັບໄປສ້າງອະນາຄົດຢູ່ປະເທດລາວເຮົາໄດ້ເນາະ ພໍ່ແມ່ພີ່ນ້ອງ. ບ່າວພອນມອງວ່າຖ້າຜູ້ໃດມາຢູ່ປະເທດໄທນະ ຂໍຢ່າງດຽວເນາະ ພໍ່ແມ່ພີ່ນ້ອງ ບ່າວພອນມອງວ່າຂໍແຄ່ມີໃຈເກັບເນາະ ພໍ່ແມ່ພີ່ນ້ອງ ຊີວິດເຮົານີ້ດີແນ່ນອນເນາະ. ເລື່ອງລວຍນີ້ວ່າກັນອີກທີ ຄົນເຮົານີ້ ຖ້າຄົນລວຍນີ້ກໍຄືຄົນຕ້ອງມີແນວຄິດທີ່ດີ ແລ້ວກະມີຄວາມສາມາດຕ່າງຫາກເນາະ. ເຮົາເຮັດເງິນເດືອນນີ້ມັນບໍ່ລວຍ ແຕ່ວ່າມັນສາມາດນຳພາຊີວິດເຮົາໄປໃນທິດທາງທີ່ດີເນາະ ຖ້າເຮົາຮູ້ຈັກການເກັບການອອມເນາະ ພໍ່ແມ່ພີ່ນ້ອງ. ຄລິບນີ້ກໍຝາກໃຫ້ພໍ່ແມ່ພີ່ນ້ອງຊາວຝັ່ງໄທທຸກຄົນ ຝາກກົດໄລກົດແຊ ແລະ ກົດຕິດຕາມ ເພື່ອເປັນກຳລັງໃຈຊ່ອງນ້ອຍໆ ບ່າວພອນແດ່ເດີ ພໍ່ແມ່ພີ່ນ້ອງ.